ལ་དྭགས་ཐུརུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་ཡ་སང་སྔན་ལ་དེ་ང་སྐྱ་ཐུང་ཁ་ཅིག་བརྒྱུད་དེ་ཉེ་ཞ་ན་སྐུ་མདུན་ལ་པདྨ་བཀའ་ཐང་ངི་ན་བཞུགས་མཁན་ནི་དེ་ནས་གུ་རུ་རིན་པོ་ཆེ་རྣམ་ཐར། གུ་རུ་རིན་པོ་ཆེ་ཟ་ཧོར་རི་ཡུལ་ལ་ཕེབས་མཁན་ནི་སྐོར། ལྷ་ལྕམ་མནྡ་ར་བ་ན་མཇལ་འཕྲད་མཛད་མཁན་ནི་སྐོར། རྒྱལ་པོ་གཙུག་ལག་འཛིན་ནི་དེ་ནས་བར་ཟི་ཡི་ཁེ་ནང་གཏམ་ངན་སྤེལ་མཁན་ནང་བཞིན་ཁོང་ངི་སྙན་ལ་སྐྱོད་དེ་ཁོང་ཐུགས་ཁྲོ་སྐྱོད་དེ། དེ་ནས་གུ་རུ་པདྨ་འབྱུང་གནས་ལ་དེ་ནས་བཙོན་ཁྲག་སལ་མཁན་ནི་སྐོར། ཡང་མཉམ་པོ་མཉམ་པོ་ལྷ་ལྕམ་མནྡ་ར་བ་དེ་ནས་ས་དོང་མ་ཀུང་ཀྲོ་བྲུས་སེ། དེ་ན་ཁེ་ན་ཐིལ་ལ་ཚེར་མ་བཏིངས་སེ། དེ་ན་མི་ལོ་25འི་ཕི་ཡ་བཙོན་ལ་སལ་མཁན། མཚན་ནི་སྐར་མ་མཐོང་མི་ཉན། ཉི་མའི་ཟེར་མཐོང་མི་ཉན། འདི་ཟུག་གི་དེ་ན་བཀའ་མ་དམ་ཅན་སལ་ལེ། དེ་ནས་ཁོང་རང་ངི་བུ་མོ་རིན་ཅན་པོ་ག་ཁེ་ན་བཙུན་མོ་སྣ་བརྒྱའི་ན་བཙུན་མོ་ཧའུ་ཀ་བུ་མོ་གཅིག་གཅིག་འབྱོར་རེན་ཀྱག། དེ་བུ་མོ་གཅིག་གཅིག་པང་དེ་ནས་རྒྱལ་པོ་དེ་ཙམ་ཐུགས་ཁྲོ་སྐྱོད་དེ་བཙོན་ལ་སལ་མཁན་ནི་སྐོར་ང་ཡེ་སང་སྔན་མ་སྐྱ་ཐུང་ཞིག་ན་ཞུས་པིན། དེ་ནས་དེ་རིང་ལེའུ་42པ་ད་འི་སྐོར་པོ་ཁེ་ན་མཇུག་བསྡུམ་ཅེས་སི་དེ་ཀ་ཙ་པིག་ཉུང་ཅིག་ལུས་པ་སང་ན་དེ་བོ་ཁེ་ན་དེ་རིང་ཆུ་ཊི་སྐྱོད་པ་ཡང་ཉེ་ཞ་ར་སྐུ་མདུན་ལ་སྙན་ལམ་མ་ཕུལ་ན་རྒྱལ་ཆ་རག་བསམ་སེ་ངས་འི་སྐྱ་ཐུང་པོ་ཁུར་རེ་མཇལ་ལེན། དེ་ནས་ད་མདང་སྔན་མ་ང་དང་སྐྱ་ཐུང་མི་ན་ཁག་པི་ན་ཞུ་མཁན་ནང་བཞིན། གུ་རུ་པདྨ་འབྱུང་གནས་ལ་ཁེ་ན་བཙོན་ཁྲག་སལ་ཅེས་ལ་ཏིལ་མར་འདྲེ་རེ་ཙན་དན་ཁུར་རེ་ཁྱོང་ཟེར་རེ་བསྡུས་སེ་དེ་ཚང་མ་བཏང་སེ་མེ་ཕུད་རེ་སྟིང་ན་ཞག་མ་བདུན་དུད་པ་མ་ཆད། དུད་པ་མ་ཆད་པ་སང་ན་དེ་ནས་རྒྱལ་པོ་མི་གཟིགས་ས་བཏང་པ་སང་ན་དེ་ནས་མ་ན་གུ་རུ་རིན་པོ་ཆེ་ནི་པ་སྡོང་དེ་ཡང་ཕྲུ་གུ་ལོ་བརྒྱད་པ་ཙོགས་ཤིག་ཟིལ་དྲོ་མེ་འཁྲུངས་སེ་འདུག་ཟེར། དེ་ནས་རྒྱལ་པོ་ཁོང་རང་ཐུགས་བདེན་མ་ཁེ་ན་གཟིགས་ས་སྐྱོད། ཡང་ཡང་མིག་ཕྱེས་སེ་གཟིགས་ས་མཛད་མཇལ། དེ་ནས་ཤར་རི་ཕྱོགས་ན་སོང་སེ་གཟིགས། ལྷོའི་ཕྱོགས་ནུབ་བྱང་ཕྱོགས་ཚང་མ་ན་སོང་སེ་ཡང་ཡང་ཞུན་དག་བཅོས་སེ། དེ་ནས་རང་ངི་སྤྱན་སྔུན་ཕི་ནི་གཟིགས་པ་སང་ན་གུ་རུ་བདེན་པས་དེ་ནས་དེ་ཙན་དན་ནི་ཤིང་ཚང་མ་ཁེ་ན་ཕི་ལོག་ན་མེ་འབར་རེད་ཀྱག། དེ་གཞུང་ང་ཁེ་ན་དེ་ནས་དེ་མར་ནག་ན་དེ་ཚང་མ་ཁེ་ན་མར་ནག་གི་མཚོ་འཁྱིལ་ལེ་ཡོད་ཀྱག། ད་ཡང་གང་གི་མཚོ་ནང་དུ་པདྨའི་སྟེང་དུ་སིལ་སིལ་ད་དེ་ང་དང་བར་ཆ་ལམ་སེལ་གུན་ནས་ཡོང་མི་འདུག། ད་ཡང་གང་གི་ཟེར་ན་ཕྱོགས་ཚང་ཀ་ལ་མདའ་བཏང་ན་ང་དང་མི་ཤེད་ཅན་གྱི་མདའ་བཏང་ན་ཙམ་ཅིག་དེ་མདའ་སླེབས་པ་ནོག། ཐག་རིང་ད་དེ་ཙེག་ཡོད་ཟེར་ནོག། ད་མཚོ་པདྨའི་ཨ་ཟུག་པོ་རིང་ཞེང་ཚང་མ། འོ་དེ་དཀྱིལ་ལ་ཁེ་ན་པདྨའི་སྡོང་པོའི་ཀ་དེ་ན་འཁྲུངས་མཁན་ནི་སྐོར། དེ་ནས་རྒྱལ་པོ་མ་ནི་སྐྱོ་སྣང་ན་མཉམ་པོ་ཁེ་ན་ཤིང་རྟ་ཞུས་སེ་དེ་ཀ་དར་ཟབ་སྣ་ཚོགས་བཏིངས་སེ། དེ་ནས་མ་རྒྱལ་པོ་ཁོ་རི་ཐོར་ཅོག་པང་གུ་རུ་རིན་པོ་ཆེ་ཕུལ། དེ་ནས་དེ་རྟ་རེལ་བོ་དེ་ནས་རྟ་དྲུད་མ་བཅུག་པ་ཁེ་ན་ཁོང་རི་མགུར་ལ་རྩོ་མ་ར་ཙེ་ཐག་པ་བཏགས་སེ་དེ་སྒྲིབ་པ་དག་ཆ་སྐྱོ་སྣང་ཡིན་ན་ཁེ་ན་གུ་རུ་རིན་པོ་ཆེ་ཁེ་ན་བྲང་གའི་ཀ་བཞུགས་བཞུགས་སེ་དེ་ནས་ཁོང་རང་མགུར་ལ་ཐག་པ་བཏགས་སེ་དྲུད་དེ་ཁེ་རེ་མན་དྲི་ཁེ་ན་རྒྱལ་པོའི་ཁེ་ན་མཁར་ལ་ཞུས་སེ་ཁྱེར་མཁན་ནི་སྐོར་ང་ཉེ་ཞ་ཚང་མ་ཞུས་པིན། དེ་ནས་ད་ལྷ་ལྕམ་མནྡ་ར་བ་ཅི་སྐྱོད་ཀྱག། ད་དེ་སྟིང་ན་སྐྱོད་པ་ད་རྒྱལ་པོ་ཁེ་ན་མ་ཧྲན་ཏེ་འགྱོད་སྣང་སྐྱོད་དེ་བློན་པོ་གུན་ལ་ཟེར་ཀྱག། དག་ས་རང་སྐྱོད། ལྷ་ལྕམ་མནྡ་ར་ཡོད་ས་དེ་ནས་ཁོང་ཁེ་ན་ལྷ་ལྕམ་མནྡ་ར་བ་ཕིངས་སེ་དེ་ནས་མཁར་ལ་ཞུས་སེ་ཁྱོང་ཟེར་རེ་བཀའ་སལ་པ་སང་ན་དེ་ནས་བློན་པོ་སྐྱོད། བློན་པོ་སྐྱོད་དེ་ལྷ་ལྕམ་མནྡ་ར་བ་ཁེ་ན་ཉེ་རང་ཡབ་རྒྱལ་པོ་མཁར་ལ་སྐྱོད་ཟེར་རེ་ཞུས་ན་ང་ཞུ་བ་བཏང་ཟེར་པ། ལྷ་ལྕམ་མནྡ་ར་བ་ཁེ་ན་བློན་པོའི་འི་རྒྱལ་པོ་སྐ་ར་མཛད་མཁན་ནི་བློན་ན་འི་ཚང་མ་གསན་ནང་མ་གསན་མཁན་ཙོགས་མཛད་དེ་མ་ན་སྐྱོད་ཅེས་སི་ཞལ་ལྟ་མ་ན་མ་སལ་ཀྱག། ཡང་ཡང་ཞུ་བ་ཕུལ་མ་ན་རྒྱལ་པོ་མ་འགྱོད་སྣང་ཧྲན་ཏེ་ན་མཉམ་པོ། དེ་ནས་ཉེ་རང་ཞུ་བ་དང་ང་སྐྱོད་ཞུ་ཞུ་ཟེར་རེ་བློན་པོ་གུན་ནི་བཀའ་འདྲི་ཞུས་པ་སང་ན་ལྷ་ལྕམ་མནྡ་ར་བ་མ་ན་མ་གསན། མ་ན་མ་གསན་པ་སང་ན་དེ་ནས་བློན་པོ་གུན་ཁེ་ན་ཡང་ལོག་སེ་མཁར་ལ་སྐྱོད་དེ་རྒྱལ་པོ་བ་ཁེ་ན་ཞུས། ང་ཞ་སོང་པིན། ལྷ་ལྕམ་མནྡ་ར་བ་ནི་མ་ན་མི་བཟོད་པའི་ཁེ་ན་སྡུག་བསྔལ་ལི་ན་འདུག། ཡ་ང་ཞ་ཁེ་ན་རྒྱལ་པོའི་བཀའ་ཡོད། ང་ཞ་ཉེ་རང་བོད་ད་དང་ཉེ་རང་ཕེབས་དོ་མཁར་ལ་ཞུས་སེ་ཞུས་པ། མ་ན་གསན་ན་མ་གསན་མཁན་མཛད་དེ་ལ་ནང་ས་ལ་མི་འདུག། ཅང་མོལ་ལ་མི་འདུག། ལྷ་ལྕམ་མནྡ་ར་བ་མ་ན་མི་སྐྱོད་དོ་ཞུས་པ་སང་ན། དེ་ནི་ད་བདེན་ནང་བདེན། ངའི་བུ་མོ་བདེན་བདེན་ནི་ལྷག་མ་ལུས། ད་ཁོ་ཁེ་ནང་ཨ་སི་ལ་ང་ མ་བྱ་བ་ངན་པ་ལས་ངན་པ་ཁེ་ནོ་དེ་ཙམ་ང་སྐོ་ཁེ་ནོ་སྡུག་བསྔལ་སྟན། བུ་མོ་བདེན་བདེན་ནི་ལྷག་མ་ལུས། ད་ཨ་མ་རང་སོང་། ཨ་མ་རྒྱ་མོ་རང་སྐྱོད་དེ་ཁེ་ནོ་དར་ཆ་མན་ད་ར་བ་ཧ་གོ་བཅུག་སེ། ཁྲིད་དེ་ཁྱོང་ཟེར་བཙུན་མོ་ཧའུ་ཀ་ལམ་བཅུག་ག་ཛད་ཀྱག། ད་པ་ཅིག་དེ་ནས་བཙུན་མོ་སྐྱོད། བཙུན་མོ་སྐྱོད་ད་ན་ད་གཟིགས་ས་ན་པད་ཁོ་རང་མེད་ན། གདོང་ཆེན་མོའི་ནང་དེ་ནས་ཚེར་མ་དང་དེ་གཟུགས་པོ་གང་མ་ལ་ཚེར་མ་ཆགས་སེ་པད་མེད་ན་དོན་ཁྱན་མེད་མཁན་ཡོད་དེ། མ་སྡུག་བསྔལ་ན་ཉམ་པོ་ལྷ་ལྕམ་མན་དཱ་ར་བ་བཞུགས་སེ་ཀྱག་དེ། ས་དོང་གི་ནང་། དེ་ནས་ཨ་མ་ད་ལུག་མ་ཅོ་བུ་མོ་འཇུ་འཇུ་ད་ཨ་བ་ལེ་ཡང་མ་ཧྲན་ཏེ་འགྱོད་སྣང་ན་ཉམ་པོ་འདུག་འགྱོད་འདུག། དེ་ནས་ང་ཅག་ཚང་མ་ཁྱེད་ན་ལྟ་སེ་ད་ཁྱེད་རང་སྐྱོད་བིང་སེ། དེ་ནས་མཁར་ལ་སྐྱོད་ཆ་ཆོག་ཟེར་བ། དེ་ནས་ལྷ་ལྕམ་མན་དཱ་ར་བ། མེན་ཨ་མ་ལེ་མེན། ང་ཁྱེད་ན་ཡབ་རྒྱལ་པོའི་བཀའ་ཡོད། མི་ལོ་25་ཁྱེད་ན་འདི་ན་ཁྱེད་ན་བཙོན་ལ་འདུག་ཅག་སེ་བཀའ་ཡོད། ང་ཡབ་བི་བཀའ་བཅག་སེ་ཁྱེད་ན། ཡུ་ཕེ་ཏེ་ར་ལ་བིང་སེ་སོང་སེ་མ་འགྲིག་ཆ་མ་ནོག་མ་ན། ང་ཁྱེད་ན་སྐྱིད་ནང་སྡུག་ནང་ཤི་ནང་གསོན་ནང་། དེ་ནས་མི་ལོ་25་ཚག་པ། འདི་ན་ཨ་ཟུག་གི་ཚེར་དོང་མི་ན་འདུག་ཆ་ཡིན། ང་ཉེ་རང་རང་རྒྱལ་མ་སལ་ང་མ་ན་མི་ཡོང་མོལ་ཀྱག། ཨ་མ་ཧྲན་ཏེ་ཤུམས། མཉམ་པོ་མཉམ་པོ། ད་ཁོང་ལ་མཉམ་པོ་ཞབས་ཕྱི་གཡོག་མོ་མ་མང་པོ་ཡོད་ཀྱག། དེ་ཚང་མ་བཀའ་དྲིན་ཞུས། ངུས་ཤུམས་ཚང་མ། དེ་ནས་ཟ་ཧོར་རི་མོ་ཚད་ཟེར་འདུག་པ། ད་མ་ན་ཟ་ཧོར་ལ་ཡུལ་ལ་ཡོད་མཁན་ནི་བུ་མོ་ཚང་མ་གཅིག་མེན་གཉིས་མེན་གསུམ་མེན་བཞི་མེན་ཡོང་སེ། དེ་ཀ་ཁྱེད་ནང་ལྷ་ལྕམ་མན་དཱ་ར་བའི་ག་རུ་ཁྱེད་ན་ཁོང་དེ་ཚེར་དོང་མི་ན་བཙོན་ལ་བཞུགས་ཚུལ་དེ་ཀ་སྐྱོད་དེ་ཁྱེད་ནང་ལག་གཉིས་ཐལ་མོ་སྦྱར་རེ་དེ་ནས་བིང་སེ་སྐྱོད་ཇུ་ད་དེ་ཟུག་མ་མོལ། ཉེ་རང་མེད་པ་ཁྱེད་ན་ཟ་ཧོར་ཡུལ་སྟོང་པ་འདུག། ཉེ་རང་ཟ་ཧོར་ཡུལ་ལི་རྒྱན་ཡིན། ཉེ་རང་ཟ་ཧོར་ཡུལ་ལི་གཏེར་ཡིན། ཉེ་རང་ཟ་ཧོར་ཡུལ་ལི་ཁྱེད་ན་ཁ་དོག་ཡིན། ཉེ་རང་ཕེབས་ཞུས་པ་སང་ན། མ་ན་མ་ཡན་ཙོག་ལེ། ཨ་མའི་ཞལ་ལྟའང་མ་ན་མ་ཡན་མ་ན་མ་སྐྱོད་པ་སང་ན། པ་ད་དེ་ཟ་ཧོར་རི་འོ་དེ་ཡུལ་དེ་བུ་མོ་ཚང་མ་ངུས་སེ་ཀོ་ཀ་ཏིང་དང་སེ་ལྡེབ་ལྡེབ་ཏེག་ཀྱག་ཉེ་ན། དག་པ་རྒྱལ་པོ་ཁྱེད་ན་མཁར་ལ་སན་ཀྱག་མ། ད་མང་པོ་ངུས་ན་དཔེ་བོ་བུ་མོ་མ་ན་ཤི་སོང་བ་ཅི་བ་བསམ་སེ། རྒྱལ་པོ་མ་ན་མ་ན་བཀག་བཞེངས་སེ་ན་པད་སྐྱོད་ཀ་ནོག། རྒྱལ་པོ་ཁོ་རང་འོ་དེ་དེ་ག་རུ་ལྷ་ལྕམ་མན་དཱ་ར་བ་བཙོན་ལ་ས་རུ་ཚོར་དོང་འོ་དེ། དེ་ནས་དེ་ཀ་སླེབས་སེ་དེ་ནས་རྒྱལ་པོ་ཁྱེད་ནང་བུ་མོ་བ་ཁྱེད་ནང་ད། མ་ན་མ་ན་ངའི་ཨ་བེ་ཅོ། ང་ཁྱེད་ནང་མ་ཤེས་སོང་། ང་མ་ཧྲན་ཏེ་འགྱོད་པ་རག། ཅི་གསུངས་སེ་འདུག་དེ་ཀ་ཞུ་ན། བུ་མོའི་ཆོས་གེགས་བྱེད་པ་ང་ཡིན་ནམ། འགྱོད་པ་ཅན་གྱི་བུ་ལ་བུ་མོ་སོང་། ང་ཡི་ཐོ་ཐོ་བཅས་པ་སྔར་མ་བྱུང་། དེ་ཟུག་ཞིག་གསུངས་སེ་ཡོད་དེ་ད། བདེན་བུ་མོ་བདེན་ནི་ལྷག་མ་ལུས། བུ་མོ་ན་ཆོས་ལ་ཁྱོད་ན་གེགས་ཅོ་མཁན་པོ་གེགས་ཅོ་མཁན་པོ་གནོད་མཁན་པོ། ཆོས་ལ་བར་ཆད་གནང་མཁན་པོ་ཁྱེད་ན་ང་ཡིན། ཡིན་ནང་འགྱོད་པ་ཅན་གྱི་ཕ་ལ་བུ་མོ་སོང་། ད་ཡིན་ནང་ང་ཁྱེད་རི་ཨ་བ་ཡིན་ནོག། ཨ་བ་འགྱོད་པ་ལྟ་མི་ནོན་ཅེས་སི་འགྱོད་པ་རག། ང་འགྱོད་པའི་མེ་ཚིག་ཡིན་ནོག། ང་འགྱོད་སྣང་ཡིན་ན་མེ་འབར་ཡིན་ནོག། དེ་འགྱོད་པ་ཅན་ནི་ཕ་ལ་ཁྱེད་ན་བུ་མོ་ཙ་པིག་བསམ་པ་ཐོང་ཨ་བེ་ཕི་ཡ་ཧེ་ཁྱེད་རང་ངས་ཟེར་མཁན་པོ་ཨ་བེ་ཅོ། ང་ཡི་ཐོ་ཐོ་བཅས་པ་སྔར་མ་བྱུང་། ང་ཕོ་སོ་ཅོས་སྟབས་ཅོས་མཐོན་པོ་ཅོས་སེ་ང་རང་ན་ང་རང་རྒྱལ་པོ་ཅོས་སེ་དབང་ནང་དེ་ཚང་མ་ང་རང་རང་ཡིན་བསམ་སེ་ཁྱེད་ནང་ལྟ་མ་ལྟ་བསམ་མ་བསམ་མ་བརྟག་དཔྱད་མ་ཅོ་བ། ལ་ཤོས་པ་སང་ན་དུ་ཙོགས་སི་འགྱོད་སྣང་སྐྱེ་ཅེས་སི་ཁྱེད་ན་ང་དམའ་དམའ་བྱུང་དམའ་མོ་བྱུང་མཐོན་པོ་ན་འདུག་སེ་ང་སྤེ་ར་བཏང་སྤ་ང་དམའ་མོ་སླེབས། དེ་རིང་ང་འགྱོད་དེ་ཤི་ན་མ་འགྱོད་པ་ན་མཉམ་པོ་འདི་ཀ་ཡོང་སོང་། ཨ་ད་ཁྱེད་ན་འགྱོད་པ་ཅན་ནི་ཨ་བ་ལ་ཁྱེད་རང་ད་ཐུགས་རྗེ་གཟིགས། ཁྱེད་རང་ཙ་པིག་བསམ་པ་ཐོང་ཨ་བེ་ཕི་ཡ་ཧེ་ཁྱེད་རང་ཡོང་ཟེར་པ། དེ་ནས་ལྷ་ལྕམ་མན་དཱ་ར་བ་ཡབ་བཤུམས། པ་ཡབ་བི་ང་ལུགས་པོ་གཟིགས་སེ་ན་དེ་ནས་སེམས་ཤིག་མ་བཟོད་ད། ཁོ་ཡབ་བི་ཁོ་རང་བཞིན་ནི་ཁོ་དྲིན་ཅན་ཕ་མ་ཡིན་ནོག་ད། དེ་ཀ་སྣང་མ་ཁྱེད་ན་མ་ཧྲན་ཏེ་རིན་ཅན་ནང་ཛད་དེ་ཀྱག། བུ་མོ་གཅིག་གཅིག་མིན་ཡོད་ནུས་པ། སྐྱོད་པ་དང་དེ་ནས་ཨ་ཁོང་ཡབ་པ་མ་ཧྲན་ཏེ་ཐུགས་སེར་ནང་དེ་ཚང་མ་ཡོད་འགྱོད་སྣང་ཡོད་པ་སང་ན་དེ་ནས་ཕེབས་ཀྱག། དེ་ནས་དེ་ཚེར་དོང་མི་ན་ཕེབས་སེ། དེ་ནས་དག་ས་ང་དང་རཏྣ་པུ་རི་ཁྲི་ཡ་བཞུགས། དེ་ནས་གུ་རུ་རིན་པོ་ཆེ་ནང་མཇལ། གུ་རུ་རིན་པོ་ཆེ་ནང་མཇལ་ན་ད་དེ་ཀ་ ལྷ་ལྕམ་མན་དཱ་ར་བ་ཁེ་ན་གུ་རུ་རིན་པོ་ཆེ་བསྟོད་པ་ཕུལ་ལེ་འདུག། འོ་ད་སུ་གུ་རུ་རིན་པོ་ཆེ་ཁེ་ན་ག་ཟུག་ཞིག་བཞུགས་སེ་ཀྱག། ཁོང་ངི་མ་ལབ་གུ་རུ་རིན་པོ་ཆེ་ཁེ་ན་ག་ཟུག་ཞིག་མཇལ་ལེད་ཀྱག། ཁོང་ངི་མགོ་ག་ཟུག་ཞིག་ཡོད་ཀྱག། ཁོང་ངི་སྐུ་མདོག་ག་ཟུག་ཞིག་ཡོད་ཀྱག། ཁོང་ངི་སྤྱན་ག་ཟུག་ཞིག་ཡོད་ཀྱག། ཁོང་ངི་སྙན་ག་ཟུག་ཞིག་ཡོད་ཀྱག། ཁོང་ངི་གསུང་ཀ་ལ་པིང་ཀའི་དབྱངས། ཁོང་ངི་སྐུ་གཟུགས་ཁེ་ན་སྐུ་སྟོད་སེང་གེ་འགྱིང་བ་འདྲ། དེ་ནས་ཁོང་ངི་དབུ་སྐྲ་ག་ཟུག་ཞིག་ཡོད་ཀྱག། ཁོང་ངི་ཁེ་ན་ཡོན་ཏན་ག་ཟུག་ཞིག་ཡོད་ཀྱག། མཚན་དཔེ་བྱད་བཟང་པོ་ག་ཟུག་ཞིག་ཡོད་ཀྱག། དེ་སྐོར་ལ་གུ་རུ་རིན་པོ་ཆེ་ཁེ་ན་ག་ཟུག་ཞིག་བཞུགས་སེད་ཀྱག། དེ་སྐོར་ལ་མཇལ་ཡིན་བསམ་ན་འོ་ད་འོ་དེ་པདྨ་བཀའ་ཐང་ན་ལེའུ་42པའི་ནང་དེ་ནས་ལྷ་ལྕམ་མན་དཱ་ར་བ་གུ་རུ་རིན་པོ་ཆེ་བསྟོད་པ་ཕུལ་ཡོང་འདུག་ཨ་ལེ། འོ་དེ་ཟུག་བསྟོད་པ་ཕུལ་ལེ། དེ་ནས་ཕེབས་ཀྱག། མཁར་ལ་བཞུགས་ཀྱག། ད་བཞུགས་པ་ད་དེ་ཙ་ན་ཁེ་ན་དེ་ན་རྫ་བོ་རི་ཡུལ་འཁོར་ལ་ཕི་ལོག་ཡུལ་མང་པོ་ན་ཡང་ཚོང་པ་ནང་ད་མི་མང་པོ་ཡོང་ཡོད་ཀྱག། ད་དེ་ཚང་མ་རང་རང་སོ་སོའི་ཡུལ་ལ་སོང་སེ་ན་ད་འོ་དེ་རུང་ཤ་ཟེར་ཀྱག་ཉེ་རང་ལེ། རྫ་བོ་ལ་ནི་འོ་ཟོ་གུ་རུ་པདྨ་སམ་བྷ་ཝ་ཕེབས་ཀ་ནོག། ལྷ་ལྕམ་མན་དཱ་ར་བ་ན་མཉམ་པོ་མཇལ་ཕྲད་མཛད་ཀྱག་ལོ། དེ་སྟིང་ན་ཡིན་ན་འོ་དེ་བ་ལང་ཞིག་བར་ཅིག་གིས་ཁེ་ན་དོན་དག་མེད་ཀ་ནས་སྤེ་ར་བཏང་སེ་ཁེ་ན་རྒྱལ་པོ་ཁེ་ན་ཐུགས་ཁྲོ་སྐྱོད་དེ། དེ་ནས་གུ་རུ་པདྨ་འབྱུང་གནས་ལ་ཁེ་ན་གསུང་ཤགས་ཕུལ་ཀྱག་ལོ། མ་ན་དེ་གུ་རུ་རིན་པོ་ཆེ་མ་སྐུ་དྲག་པོ་བཞུགས་སེ་ཀྱག་ལོ། ད་སངས་རྒྱས་ངོ་མ་ན་རྫུ་འཕྲུལ་ཅན། ཁོང་འོ་ཟོ་བ་པདྨའི་སྡོང་པོའི་ཀ་འཁྲུངས་ཀྱག་ལོ། དེ་ནས་དེ་ཀ་ནི་ཚེག་རྒྱུ་རེ་འདུག་ལོ། འདུག། སུ་བ་མཐོང་མཐོང་སེ་ལོ། དེ་ཀ་པ་སྡོང་ཡི་ཀ་འཁྲུངས་ཀྱག་ལོ། དེ་ནས་ལྷ་ལྕམ་མན་དཱ་ར་བ་དེ་ཟུ་བ་ཁེ་ན་བཙོན་དོང་འདི་བཙོན་ལ་སལ་ཀྱག་ལོ། དེ་ན་མི་ལོ་25་མ་ཆ་རྒྱལ་པོ་ཁོང་རང་སྐྱོད་དེ་ཕིངས་སེ་ཁྱོངས་ཀྱག་ལོ། དེ་ནས་དེ་ཟུག་འདུག་ཨ་ཟུག་འདུག་ཟེར་ན་འདུག་ད་ཁོ་གནས་ཚུལ་བཤད་དེ་ནོག་པ། དེ་ཙ་ན་བཤད་པ་སང་ན་ཕི་ལོག་རྒྱལ་པོ་ཚང་མ་ཡུལ་ཚང་མ་མ་ན་སྐད་གྲགས་སྐྱོད་ཀྱག། མ་ན་ཧ་ལ་ཤ་རག་དེ་ཟུག་ག་དེ་ན་རྒྱུ་མཚན་རག་མ་དོ། དེ་ཟུག་མ་ན་པ་ཁྱད་པར་ཅན། དེ་ཟུག་རྫུ་འཕྲུལ་ཅན་ནི་བླ་མ་བཞུགས་སེ་ན་མ་ཧ་ལ་ཤ་རག་ལས་པ། ཁ་ཅིག་དོ་ལ་ཡང་ད་རྫ་བོ་རི་ཡུལ་ལ་གུ་རུ་རིན་པོ་ཆེ་བཞུགས་འདུག་ལོ་ཟེར་པ། མ་ན་དམག་ཁྱེར་ང་ད་མ་ན་དམག་ཁྱེར་གོ་ཤ་རག་ཟེར་རེ། ཡང་ཡུལ་མང་པོ་ན་རྫ་བོ་ལ་དམག་ཁྱོང་ཆ་ཤོ་སོང་ཉེ་རང་། ད་དེ་ན་ཁེ་ན་བེང་ག་ལ་ཡི་རྒྱལ་པོ་ནང་ད་རྒྱ་གར་རྒྱལ་པོ་ཟེར་འདུག་པ། ད་མན་ཌི་འཁོར་པོ་དག་ས་ཧི་མ་ཅལ་ཡིན་པ་སང་ན་རྒྱ་གར་པོ་ག་རེ། ད་དེ་ཙ་ན་ག་འཁོར་པོ་ཐེད་པིན་རྒྱ་ནག་གཞུང་འཁོར་དག་ས་ང་ཏང་དག་ས་དེ་ན་ཡུ་པི་བི་ཧར་ནང་དེ་ཚང་མ་ཐེད་པིན་ན་བསམ་ཆ། རྒྱ་གར་རྒྱལ་པོ་གྲགས་འཛིན་ཟེར་མཁན་ཞིག་བཞུགས་ཏེ་འདུག། རྒྱལ་པོ་གྲགས་འཛིན་ནི་སྲས་མ་ཧཱ་པ་ལ་ཟེར་མཁན་པོ་ཁེ་ན་དམག་དཔོན་བཅོས་སེ། དེ་ནས་རྫ་བོ་ལ་དམག་ཁྱོངས་སེ་མ་ཧྲན་ཏེ་དེ་ནས་མི་ཚང་མ་མ་ན་ནགས་སྟན་འདུག་ཨ་ལེ། མ་ན་ས་གཏུབ་བཏང་མ་ན་ལྐོག་བཅོམ་བཏང་ཟུག་མཛད་པ་སང་ན་མ་ན་རྫ་བོ་རི་ཡུལ་ལ་ཁེ་ན་མ་ནག་ཁོང་མ་ན་ཧྲན་ཏེ་ཨ་ཟུག་མཛད་འདུག། དེ་ནས་གུ་རུ་པདྨ་འབྱུང་གནས་སི་ཅི་མཛད་འདུག་ཉེ་རང་ལེ། ཁོང་ཁེ་ན་ལྷ་མ་ཡིན་ནི་ཡུལ་ལ་སྐྱོད་དེ། དེ་ནས་ལྷ་མ་ཡིན་ནི་ཀ་ན་པདྨ་རྣམ་པར་རྒྱལ་བའི་མདའ། གཞུ། པདྨ་རྣམ་པར་རྒྱལ་བའི་གཞུ་ཟེར་མཁན་ཡོང་འདུག། ལྷ་མ་ཡིན་ནི་རྒྱལ་པོ་ཐག་བཟང་། ལྷ་མིའི་རྒྱལ་པོ་ཐག་བཟང་ཟེར་ཞུ་བ་ནོག་པ། ད་ཐག་བཟང་། འོ་དེ་ཐག་བཟང་སི་ཀ་ན་དེ་ནི་པདྨ་རྣམ་པར་རྒྱལ་བའི་གཞུ་ཁེ་ན་ཡར་ཁྱོང་བ་མཛད་འདུག་པ་གུ་རུ་རིན་པོ་ཆེ། ཁྱོང་ཟེར་ན་དེ་གཞུ་ཁེ་ན་དེ་ནི་འོ་དེ་མ་ཧཱ་པ་ལའི་དམག་གི་ཁྲོ་བ་ཁེ་ན་གླང་པོ་ཆེ་ཀ་ལས་ལམ་བཅུག་པ། དེ་ནས་ང་ཅི་ལ་ག་དུ་ཙོགས་སི་གཞུ་ཡོད། དེ་གཞུ་སྐྱིལ་ལས་དེ་ནས་མདའ་དང་ཀ་ནི་དམག་མི་ཡོད། ཁྱེད་ཅག་རང་དོ་ན་དགྲ་ན་ཉན་ཆ་ར་དགྲ་ན་ཉན་ཆ་ན་འོ་ཙོགས་བེ་ནི་འདི་ཀ་ཡར་འགྲོ་ནི་དམག་བསྟན་འདུག། གལ་ཏེ་དགྲ་ན་ཉན་ཆ་མེད་ན། དེ་ནས་འདི་གཞུ་ལ་ལྟ་སེ་ཁྱེད་ཅག་རང་རང་རང་སྲོག་འཚོ་སེ་རང་རང་སོ་སོའི་ཡུལ་ལ་ལོག་མོ་ལེ་ཨ་ཟུག་སལ་པ་ཚང་མ། ཀྱང་ད་དེ་གཞུ་ཁེ་ན་གླང་པོ་ཆེ་ཀ་ན་ཀྱང་དམག་མི་ཚང་མ་ལོག་སེ་པ་ཕབ་སེ་ལྟས་པ་ཅིག་དེ་དམག་གང་མ་སྐྱག་སེ་ཡང་མི་ཉན་ཆ་སེ་གཞུ་ཡོད་ཀྱག་ཡང་། པ་ཅིག་མ་ན་ད་ལྟ་དུ་ཙོགས་ཀ་ཡོད་ན་ད་མ་དཀགས་པོ། དུ་ཙོགས་སེ་གཞུ་ཨ་སེ་ལི་སྐྱིལ་མཁན། དེ་གཞུ་ཁོ་ལས་ཁེ་ན་མདའ་དང་ཀ་ནི་མི་ཡོད་ན། དེ་ནས་ད་མ་དཀགས་པོ་ཆོག་ང་ད་ཟེར་པ་ཅིག་པད། དེ་ནས་རྒྱལ་པོ་མ་ཧཱ་པ་ལ་ནང་ཡང་རྒྱལ་པོ་སུ་ཕི་ལོག་ན་དམག་ཁྱོང་མཁན་ཚང་མ་ཁེ་ན་པད། ཁོ་རང་དམར་བ་ཁོ་རང་གཞུ་མཐོང་སེ་ཞིག་ཆག། དེ་ནས་རང་རང་སོ་སོའི་ཡུལ་ལ་སུ་ནི་ལོག་ཀྱག་ལོ། ཡང་ཁ་ཅིག་ཁེ་ནང་མེན་ཚེ་ཁྱོད་ལ་ང་ཏང་འཇིགས་ཞུགས་སེ་ནོག། ཏུ་ཙོགས་སེ་འདི་ཞུ་ཁུ་རེ་ཏུ་འདི་ཞུ་སྐྱིད་ལེ་འདི་ག་ད་དང་ཀ་ནི་དམག་མིག་ད་མ་ན་མེད་འགྲོ་ཟེར་པ་ཅིག། མེད་འགྲོ་མེད་འགྲོ་ཁྱོད་ལ་འཇིགས་ཞུགས་ས་ནོག་ཟེར་ཁན་ནང་འདི་ཟུག་ཡང་ཡོངས་ཀྱག་ལོ། ཉེ་ན་ཡོངས་པ་ཅིག་སྟོན་ག་རེ་ག་ན་དེ་མི་ཁེ་ནང་ཨི་ཞུ་སྐྱིད་ལེ་ད་དང་ཀ་ཟེར་པ། དེ་ནས་གུ་རུ་རིན་པོ་ཆེ་ཁེ་ནང་ཨ་ཟུག་ཞུས་སེ་ཁྱོང་འདུག་མ་ན། ཁྱབ་འཇུག་གཟའ་ཆེན་ར་ཧུ་ལ། ང་ཏང་གཟའ་ར་ཧུ་ལ་ཞུ་ཁན་པོ་ངེད་ཅག་ཚང་མ་ཐུགས་རྒྱུས་ཡོད་འགྲོ། གཟའ་ཆེན་ར་ཧུ་ལ་ཟེར་ཁན་པོ་བྱང་ཆུབ་སེམས་དཔའ་བཞུགས་སེ་ཀྱང་ཡིན་ཅག། བྱང་ཆུབ་སེམས་དཔའ་ར་ཧུ་ལ་ཁྱབ་འཇུག་ཟེར་ཁན་པོ། དག་ས་ང་ཨི་ཏུ་ན་བྲག་ཐོག་དགོན་པ་ཁོ་རང་བྲག་ཐོག་ཁོ་རང་ཡོད་ཁན་ནི་དགོན་པ་ཁོ་རང་ཨ་སི་ལི་དགོན་པ་ཁོ་རི་ན་འདུ་ཁང་ཕེབས་ས་ན། འདུ་ཁང་ཅབ་སྒོ་ན་བཞུགས་སེ་ནང་། ང་ཨི་ཏུ་ཡོད་དེ་ཏན་ཏན་ཨི་ཏུ་ཏ་མ་ཆུང་ངུ་ཞིག་ཙ་ན་སླེབས་ཤེས་སེ་མ་ན། འདུ་ཁང་ངི་ཡོང་ང་ཆོག་པོ་ཁོ་རི་ཀ་ན་གཟའ་ར་ཧུ་ལེ་ཁེ་ནང་ལྷ་བྲིས་སི་ཀ་བཞུགས་འདུག་པིན་གཟའ་ར་ཧུ་ལ། དེ་ནས་ཁོང་ང་ཁེ་ནང་དབུ་དགུ་ཡོད་ཁན། དེ་ནས་དབུ་10པ་ཁེ་ནང་སྟག་པི་ཀ་ཕོ་རོག་གི་དབུ་ཕོ་རོག་གི་དབུ་ཡོང་སྟག་པི་ཀ་ཕོ་རོག་གི་དབུ་ཡོད་ཁན། དེ་ནས་པུ་ར་གཟུགས་པོ་ཚང་མ་ལ་ཁེ་ནང་མིག་ཡོད་ཁན་ང་ཏང་མིག་མ་ཁ་ཏན་ན་མ་འདྲོག་ཤ་ཡོང་གཟའ་ར་ཧུ་ལ། ང་ཏང་ནད་པ་རེ་ཡ་ཁེ་ནང་གཟའ་ཕོག་སེ་ཟེར་འདུག་པ་ར་གྲིབ་བརྟེན་ནས་གཟའ་ར་ཧུ་ལེ་ཁེ་ནང་ཁ་རླངས་ཕོག་སེ་ནོག་གྲིབ་བརྟེན་ནས་ཟེར་འདུག། ཁོང་ཨ་སི་ལི་བྱང་ཆུབ་སེམས་དཔའ་བཞུགས་སེ་ཀྱག། ངན་རིགས་སེམས་ཅན་གནོད་པ་ཅུང་ཟད་མེད། ཁོང་ཁེ་ནང་འོ་ད་ཙོགས་སེ་ནད་པ་ཡོད་ཁན་ཚང་མ་ལ་ཁེ་ནང་ང་གནོད་པ་མ་ནི་རྩ་སང་སྐྱལ་ལ་མེད་མོལ་ཡོང་འདུག་པ་གཟའ་ར་ཧུ་ལ། མི་ཡ་ནད་ཡོང་སེ་ཟུར་མོ་སེ་པད་འུ་ཐུག་ཡོད་ན་པད་སྙིང་རྗེ་ངང་ན་ཁོང་དེ་ཀ་ཕེབས་ས་ལེབ་ཀྱག། དེ་ནས་བསོད་ནམས་སྨན་པའི་མི་ལ་ང་དུག་ཕོག་ཡིན་ན་ཅིག་ཟེར་ཁན་ཡོང་འདུག། ད་ང་མར་རྗེད་དེ་མི་འདུག་ཚིགས་པོ་ཡིན་ན་པ་ན་ཀ་ཏ་ཡིན་ན་ཡང་དེ་འོང་ཤེས་ཡོང་འདུག། ང་རང་བཞིན་ནི་ཁེ་ན་སེམས་ཅན་ལ་གནོད་པ་སྐྱལ་སྐྱལ་ན་སེམས་ཅན་ལ་གཟའ་བཏང་ཅན་ན་གཟའ་ཕོག་བཅུག་ཅན་ན་དེ་ཟུག་མ་ན་རེ་བ་མ་ན་ཡོད་མེད། ང་བྱམས་དང་སྙིང་རྗེ་ངང་ན་ཡིན་ནི་ནད་པ་ཚང་མ་ཁེ་ན་དེ་ཀ་ཁོ་སྡིག་པ་ཨིག་ཟུར་མོ་སེ་འདུག་བསམ་སེ་སྙིང་རྗེ་སེ་ང་དེ་ཀ་སླེབས་པ་ཅིག། བསོད་ནམས་སྨན་པ་ཡོད་ཁན་ལས་ངན་པ་ཡོད་ཁན་རང་བསོད་ནམས་མ་བསགས་ཁན་ལ་ཁེ་ན་ཁོ་རང་ངའི་གྲིབ་ཕོག་ཆ་ནོག་མོལ་ལེ། འོ་ཟུག་ཟེར་ནས་འོང་གཟའ་སྐུད་པ་ཅི་ནང་ད་གཟའ་ཆེན་ར་ཧུ་ལ་ཞུས་སེ་ཁྱོང་སྐྱལ་ཡོང་ཉེ་ན་འོ་ཟུག་ཞུས་སྐྱིད་ལ་ལེ། སྐུད་པ་ཅིག་མ་ན་དཔག་ཚད་རྩ་མེད་ནས་ཟུག་ཤི་ཀ་ཁེ་ནང་རི་ཆོས་ཨ་ཟུག་བཙུགས་པ་མཛད་འདུག། ཉེ་ན་བན་ལ་ཟ་ག་བཙུགས་སེ། དེ་ནས་གཟའ་ཆེན་ར་ཧུ་ལ་དེ་ཞུ་ཨ་ཟུག་པདྨ་རྣམ་པར་རྒྱལ་བའི་ཞུ་ལྷ་མ་ཡིན་ན་ཡུལ་ལ་ཁྱོང་ཁན་པོ་སྐྱིད་རེ་ཙ་ག་ཏིང་པ་ཏག་ནས་ནས་ཕངས་པ་པད་འདྲོག་སེ་ཡག་མ་ན། ད་མ་ན་མ་ན་ཁོ་རང་དེ་ཙམ་ཆེན་མོ་ཡོད་ཁན་མགོ་དགུ་10ཡོད་ཁན་མིག་ཚང་མ་གཟུགས་པོ་ཡོད་ཁན་ནི་དེ་ཟུག་ཡོད་དམག་མི་འདུག། ཀ་ན་དྲན་མ་ཉན་ཅན་ང་ཏང་དེས་པ་དེ་དམག་ཁྱོང་ཁན་ནི་ཕི་ལོག་གི་དེ་དམག་མི་ནང་དེ་ཚང་མ་ཁེ་ན་པད་ཤོར་རེ་ཅིག་ཅིག་མེད་ཁན་སོང་སེ། དེ་ནས་འོ་ཟུག་བ་ཁེ་ན་ཟ་ཧོར་རི་ཡུལ་ལ་ཁེ་ན་མཐའི་དམག་ན་ཁེ་ན་སྐྱོབ་ཁན་ནི་མཛད་པ། དེ་ནས་གུ་རུ་རིན་པོ་ཆེ་དེ་ཀ་མཛད་ཁན་ནི་སྐོར་པོ་འོ་དེ་ལེའུ་42པའི་ནང་བཞུགས་འདུག། འདི་ན་ན་མཉམ་པོ་ཁེ་ན་ལེའུ་42ཟེར་ན་ཨི་ཙམ་ཞིག་མ་ནེ་མི་འདུག། དེ་ནས་མ་མང་པོ་ང་ཞུ་རྒྱུ་འདི་ལན་པོ་མི་འདུག། ཡིན་ནའི་ང་ཏང་བོར་ཏེན། དེ་བར་ལ་ཁེ་ན་ངས་ངེད་ཅག་ན་སྐུ་མདུན་ལ་དེ་ནས་དགུ་པ་22སི་སྐོར་ལ་ལྷ་བབས་དུས་ཆེན་ནི་སྐོར་ལ་ཡང་བརྙན་ཐུང་ཅིག་ཆུང་ངུ་ཅིག་ཕུལ་པིན། དེ་བོ་ལ་མ་མང་པོ་ཐུགས་ཚ་ལེ་འདུག། མ་མང་པོ་གཟིགས་ས་མཛད་ཙོག། འོ་དེ་བོ་མ་གཟིགས་ས་ན་ལན་ཅིག་བདེན་པའི་གཟིགས་ས་མཛད་ཅིག། ཅི་ཡ་ཟེར་ན་ང་ཏང་ང་མ་མང་པོ་བརྟག་དཔྱད་དང་བཅོས་པིན། ང་རི་ཕྱོགས་ན། དེ་ནས་ཡུ་ཊུབ་ངོ་ནི་ཀ་མ་མང་པོ་ཨ་ཟུག་ཡོང་འདུག། མ་ན་བི་ཌི་ཡོ་ཡང་མང་པོ་འདུག། ཡིན་ན་ཟུག་ཨིན་ཊར་ནེཊ་རི་ཀ་ལྟ་ནང་དེ་ནས་མ་ཨ་ཟུག་མང་པོ་འདུག། འདི་ཡ་ད་འདུག་པ། དེ་ནང་ཁེ་ནང་དེ་ནས་སངས་རྒྱས་སི་དེ་ནས་སུམ་ཅུ་རྩ་གསུམ་ལྷ་ཡུལ་ལ་དེ་གདུགས་དཀར་རི་ཆོས་པོ་གསུང་ཁན་ནི་སྐོར་པོ་སུ་སང་འདི་ཡ་ད་དེ་མི་འདུག། ང་དེ་གདུགས་དཀར་པོ་ག་ཟུག་གསུང་བ་མཛད་ཀྱག། ཡང་གདུགས་དཀར་པོ་སྤྱི་གཙུག་ན་ཅི་ཡ་གསུང་བ་མཛད་ཀྱག། དེ་སྐོར་པོ་འོ་དེ་དེ་ཡ་སང་སྔན་མ་བརྙན་ཐུང་མི་ན་དེ་ནས་ལྷ་བབས་དུས་ཆེན་སྐོར་ལ་དེ་བརྙན་ཐུང་མི་ན་ཡང་ སོ་སོ་རིག་ཡོད། དེ་བོ་ངེད་ཅག་ས་ནས་མེད་འགྲོ་སྔན་ལ་བསམ་མེད་ན་ང་དེ་བོ་ལང་གཟིགས་ས་ད། དེ་ནས་ཨིན་ན་ན་མཉམ་པོ་དེ་རིང་འདི་གུ་རུ་པདྨ་འབྱུང་གནས་ལྷ་ལྕམ་མན་དཱ་ར་བ་ཡང་ཟ་ཧོར་རི་རྒྱལ་པོ་དེ་རེ་ཟ་ཧོར་རི་ཡུལ་འདུལ་ཁྲིམས་གཟིགས་ས་ནང་བཞིན། དེ་ནས་གུ་རུ་རིན་པོ་ཆེ་མཁྱེན་ནང་ཧ་ལས་ཤེས་ཁྱད་དུ་འཕགས་ཤེས་བསྟན་མི་ཤེས་ཤེས་ང་ཏང་དུ། དེ་ནས་རྫུ་འཕྲུལ་ནང་དེ་ཚང་མ་སྟན་ནས་ཟ་ཧོར་ཡུལ་ཁམས་ཚང་མ་མཁྱེན་ནང་ཆོས་ལ་བཅུ་བ་མཛད་སྐྱག། དེ་ནས་ཨིན་ནས་ཀ་ང་མཁྱེན་ནང་ཇུ་ཞུན་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཡང་སྟིང་མ་སྐྱན་ཐུང་པོ་ངས་ཨིན་ན་པདྨ་བཀའ་ཐང་ཨིན་ན་དེ་ནས་ང་ཏང་རྟ་མགྲིན་ཞུ་ཆོས་སྐྱོང་རྟ་མགྲིན། རུ་ཏྲ་ཐར་པ་ནག་པོའི་སྐོར་ལ་ཡང་མ་རུང་ཞུ་བདེ་མེད་འདུག། ང་དེའོ་ཁུ་རེ་ཇ་ལིན་ངེད་ཅག་ང་སྐུ་མདུན་ལ་དེ་ཚགས་པ་ཚང་མ་ཇུ་ལེ་བཀྲ་ཤིས་བདེ་ལེགས་ཇུ་ལེ།